ଆପଣ ବି ଦେଖବାର କଥା ନା, ନା ଦେଖିବେନି ସେଟା? ସେଟା ଆପଣ ତା ଏଗେନଷ୍ଟରେ ଆପଣ ବି ଗୋଟେ ଅଭିଯୋଗ କରିପାରିବେ, କାହିଁ କରିପାରିବେନି? ପୋଲିସ କେସ୍ ହେଇଛି, କଥା ଠିକ କଥା। ଆପଣଙ୍କର ବିଭାଗ ତରଫରୁ ଶ୍ରମ ବିଭାଗ ଗୋଟେ ସ୍ପେଶାଲ କଥାକୁ ଆମେ ଯଦି ଦେଖିବା, ତାହେଲେ ଯୋଉ ସର୍ଦ୍ଦାର ବିନା କାଗଜ ପତ୍ର ବେଆଇନ ଦାଦନ ଚାଲାଣ କରୁଛି, ତା ପାଇଁ ବି ତ ଆପଣ ଗୋଟେ ପ୍ରକାର କିଛି ନିୟମ କାନୁନ ଆପଣଙ୍କର ହିସାବରେ କରିପାରିବେ ନା? ହଁ। ଏଇଟା ବେଆଇନ ଚାଲାଣ ହେଇଛି, ତାର କାଗଜ ପତ୍ର ନାହିଁ। ସେ 2 ମାସ ଆଗରୁ ନେଇଥିଲା, ମିସିଂ ହେଲା, ମିସିଂ ହେଲା ପରେ ତା ଡେଡ୍ ବଡି ମିଲଲା, ତାର କାଗଜ ପତ୍ର ନାହିଁ, ସେ ଖୁଲମ ଖୁଲା ବୁଲୁଛି। ତ ଶ୍ରମ ବିଭାଗ ତରଫରୁ ଯଦିଓ ଗୋଟେ ଲୋକ ଦାଦନ ନଉଛି, ସିଏ ବେଆଇନ ଦାଦନ ସର୍ଦ୍ଦାର ହେଲା। ପଠା ହେଇଛି, ତାଙ୍କୁ ପଠା ହେଇଛି। ଆଚ୍ଛା, ତାର କିଛି ରିପ୍ଲାଏ ହେଇନାହିଁ। ତ ଟିକେ ଦେଖନ୍ତୁ ଆଜ୍ଞା, କେମିତି ହେଇପାରିବ, ଯାହା ପସିବିଲିଟି ଅଛି, ଯାହା ନିୟମ ସାର୍କୁଲାର ଭିତରେ ଅଛି, ସେତିକି ଟିକେ ଦେଖନ୍ତୁ। ଓଡ଼ିଶା ପତ୍ରକାର ସଂଘର ଜିଲ୍ଲା ସଭାପତି ତୁଳସୀରାମ ଜଗତ କହୁଥିଲି ସାର୍, ସାମ୍ବାଦିକ କଣ୍ଟାବାଞ୍ଜିର। ଆରେ, ଆପଣଙ୍କର ଗୋଟେ କେସ୍ ରେଜିଷ୍ଟର ହେଇଥିଲା, ଗୋଟେ ଦାଦନ ଯାଇଥିଲା ଗୋଟେ ଲୋକଟା ନେପାଳ ବୋଲିକିରି ନୂଆପଡ଼ାର, ବୁଝିଲେ? ଆପଣଙ୍କର ଥାନା ଜୁରିଡିକ୍ସନ ଭିତରେ ଯାଉଛେ, ଯେନ୍ଟା କି କିଛି ଲୋକଙ୍କ ନାଁରେ ଅଭିଯୋଗ ହେଇଥିଲା, ପରିବାର ବି ଅଭିଯୋଗ କରିଥିଲେ ସାର୍। ତାର କାଣା କିଛି ଅପଡେଟ୍ ଏବେ? ଅପଡେଟ୍ ତ ସେମାନେ ତ ସେ ଯୋଉମାନେ ଲେବର ସାଙ୍ଗରେ ଯାଇଥିଲେ, ସେମାନେ ତ ନାହାନ୍ତି। ତାପରେ ବି କେସଟା ବି ର ଲାଗି ହିଁ ଲୋକମାନେ ମାରବାର ଶିଖି ଗଲେନ ଆଉ ମାରବାରରେ ପୁରା ହେବିଟ ହେଇଗଲେନ। ଆଗାମୀ ଦିନରେ ସାର୍, ଆମେ ଯଦି ନ୍ୟାୟ ନି ପାଇନୁ ବୋଲେ ଆମେ କାଣା କରମୁ କହୁନ୍? ଆମେ ତ ବାଧ୍ୟ ସେ ଷ୍ଟେପ୍ ନେବାକେ ପଡବା। ସେତ୍କି ବେଲେ ମରିବାହାଲ ପୋଲିସ ଆଇଆଇସି ସନାତନ ସାହୁ ସାର୍ ହିଁ ଜାନବେ। ସେମାନେ ଆମେରିକା ଯାଇଛନ୍ କେଁ, ତାର ଶାଶଘରରେ ଅଛେ ବୋଇଲେ ଆଜି ତକ୍ ଧରି ପାରଲେ? ଆଜି ତକ୍ ଧରି ବି ନାଇଁ ପାରେ। ଅଙ୍କୁର ବଗର୍ତ୍ତି କି ଦିନେ ଆସଲେ, ଧରଲେ, ଘର ପଛାଡ଼େ ଥିଲା, ଭାଗି ଗଲା। ଆଉ ଆସଲେ ଧରି? ନାଇଁ ଆସି। ପଇସା ଖାଇଛନ୍ ବୋଲିକରି ଏଖା ଆମର କଥାକେ ଶୁନବାର୍ ନାଇଁ, ଆର୍ ମନମାନି କାମ କରୁଛନ୍। ହେନ୍ତା କାମ କଲେ ଆଗାମୀ ଦିନେ ଆମେ ହିଁ ନ୍ୟାୟ ଦେଇଦେମୁ ସାର୍। ଏବେ ଗୋଟେ ପରିତାପର ବିଷୟ ଅଛେ, ଦୁଃଖର କଥା ଅଛେ। ହଁ, ସାର୍। ଗୋଟେ ଭାଇ ଆପଣଙ୍କର ଚାଲି ଯାଇଛେ। ହଁ, ବହୁତ। ତ ଯିଏ ସେ ଭାଇ ତ ନି ଫିରେ, କିନ୍ତୁ ଗୋଟେ ଉଚିତ ନ୍ୟାୟ ଦରକାର। ହଁ ସାର୍, ସେମାନଙ୍କୁ ଧରତେ ବୋଇଲେ ଆମକୁ ଆଉ ଟିକେ ଖୁସି ଲାଗତା ସାର୍। ତେବେ ମଲା ପୁଅ ତ ଆଉ ନି ଫିରେ, କିନ୍ତୁ ପ୍ରକୃତରେ ଏଇ ପରିବାରକେ ସେ ଯେନ୍ ମାନେ ଇ କାମ ଷଡ଼ଯନ୍ତ୍ର କରିଛନ୍, ଯେନ୍ ମାନେ ବାହାର ରାଜ୍ୟରେ ଷଡ଼ଯନ୍ତ୍ର କରିଛନ୍, ହତ୍ୟା କରିଛନ୍, ହତ୍ୟା ଅଭିଯୋଗ ହେଇଛେ, ଯେନ୍ ମାନେ ବି ହତ୍ୟା କରିଛନ୍, ଯେନ୍ ମାନେ ବି ସାମିଲ ଅଛନ୍, ସେମାନକେ ଆଇନ ତାର ପାଖକେ ପହଞ୍ଚି ନି ପାରବାର୍। କେଁ ଯେ ନି ପହଞ୍ଚି ପାରବାର୍? ଗରିବ ଲୋକର ସମସ୍ତେ ଆଇନ ପାଖରେ ସମାନ, ତେବେ କେଁ ଯେ ପହଞ୍ଚି ନି ପାରବାର୍? ଇଟା ଗୋଟେ ଚର୍ଚ୍ଚାର ବିଷୟ ଏବଂ ଗୋଟେ ଆଲୋଚନାର ବିଷୟ ହଉଛେ। ତେବେ ପ୍ରଶାସନ, ବଲାଙ୍ଗୀର ଜିଲ୍ଲା ପ୍ରଶାସନ, ଥାନା ମାନକେ ଯେନ୍ ଅଭିଯୋଗ ହଉଛେ, ଯେନ୍ ଯାହାକେ ସନ୍ଦେହ କରାଯାଉଛେ, ସେ ଥାନା ଅଧିକାରୀ ସେଟାକେ ଭଲ୍ ପ୍ରପର ୱେରେ ଇନଭେଷ୍ଟିଗେସନ କରି ନି ପାରବାର୍। ବାରମ୍ବାର ଲୋକ ଏସପି ଅଫିସ ଯାଉଛନ୍, ଏସପି ଅଫିସରୁ ନିରାଶ ହଉଛନ୍। ତ ଇ ପ୍ରକାର ଗୋଟେ ଗରିବ ଲୋକ ଏସପି ଅଫିସ ଥାନା ତକ୍ ଯାଇ ପାରବା, ଏସପି ଅଫିସ ଯାଇ ପାରବା, ସେ ମୁଖ୍ୟମନ୍ତ୍ରୀ ପାଖେ ଯାଇ ପାରବା କେ? ତ ଯେନ୍ ମାନେ ବି ସରକାରୀ ଦାୟିତ୍ୱରେ ଅଛନ୍, ଯେନ୍ ମାନେ ସରକାରର କାମ କରୁଛନ୍, ସରକାର ଅଧୀନରେ ଅଛନ୍, ପବ୍ଲିକର ସମସ୍ୟାକେ ସେମାନେ ଠିକ ଭାବରେ ଗୋଟେ ନିରପେକ୍ଷ ତଦନ୍ତ କରବାର ଅଛେ। ତ ଆଗାମୀ ଦିନରେ ଜଣେ ବ୍ୟକ୍ତି ତାର ନ୍ୟାୟ ନି ପାଇଲା ପରେ ସେ ଆଇନକେ ହାତକେ ନେସି, ସେ ପ୍ରକାର ପରିବାର କହୁଛନ୍ ଯେ ଯେତେବେଲେ ମୋର୍ ଭାଇର ମୃତ୍ୟୁ, ମୋର୍ ଛୁଆର ମୃତ୍ୟୁ, ମୋର୍ ପିଲାର ମୃତ୍ୟୁର ଯେତେବେଲେ ସଠିକ ତଦନ୍ତ ନି ହେବା, ତାହେଲେ ନିହାତି ଭାବରେ ଆଇନକେ ସେମାନେ ବି ହାତକେ ନେବାକେ ସେମାନେ ପ୍ରୟାସ କରୁଛନ୍। ଆର୍ ଇଥିର୍ କାଜେ ଯେନ୍ ପ୍ରଶାସକ, ଯେନ୍ ଆଇନ ରକ୍ଷକ, ଯେନ୍ ମାନେ ଅଛନ୍, ସେମାନେ ହିଁ ଦାୟୀ ହେବେ ବୋଲୁଛନ୍। ତେଣୁ ଆମେ ଗୁହାରି କରୁଛୁଁ ଆଉ ଥରେ ବି ଯେ ମୁରିବାହାଲ ପୋଲିସ ଇ ଘଟଣା ନିରପେକ୍ଷ ତଦନ୍ତ କରୁ ଏବଂ ନିରପେକ୍ଷ ତଦନ୍ତ କଲା ପରେ ଦୋଷୀ ବିରୋଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନଉ, ଯେନ୍ଟା କି ଆଗାମୀ ଦିନରେ ଯେନ୍ କ୍ରାଇମ କରବା ଲୋକ, ଯେନ୍ ମାନେ ଇ ପ୍ରକାର କ୍ରାଇମ କରୁଛନ୍, ସେମାନେ ନିଶ୍ଚିତ ଭାବରେ ଆର୍ ଦୁସରା ଘର ପରିବାରକେ ଅସୁବିଧାରେ ନି ପକାବେ ଆର୍ ପରିବାର ଛାରଖାର ନି ହେବା। ଆଉ ଆଜି ଦିନ ତକ୍ ପୋଲିସ ବି କିନି ଆରେଷ୍ଟ ନି କରବା ତାଲି। ସେମାନେ ମାରିଦି କରି ସେମାନେ ବୁଲୁଛନ୍। ଆଜି ଦିନ ତକ୍ ଘରେ ଅଛନ୍, ସମସ୍ତେ ବୁଲାବୁଲି ବି କରୁଛନ୍ ସମସ୍ତେ। ଆଜି ଦିନ କେ ଆଇଆଇସି ସାର୍ ବି କିନି ଆରେଷ୍ଟ ନି କରବା କି ତଦନ୍ତ ବି ନି କରବା, କିଛି ନି କରବା ତାଲି ଆଜି ଦିନ ତକ୍ କି। ଆଉ ମତେ ନ୍ୟାୟ ବି ନି ମିଲବାର ଆଜି ଦିନ ତକ୍ କି କିଛି। ଆପଣ ଏସପି ଅଫିସ ବି ଯାଇଥିଲେ? ହଁ, ଏସପି ଅଫିସ ତିନ୍ ଥର ଯାଇଥିନୁ ଆମେ। ତିନ୍ ଥର ଯାଇଥିନୁ, ଏସପି ସାର୍ ତ ନାଇଁ ଥାଇ। ଫେର୍ ବି ଆଉ ଥରେ ଗଲା ତାର ଏସପି ସାର୍ ଥିଲେ। କହିଲେ ଏସପି ସାର୍ ଯେ କିନି ଜଲ୍ଦି ଆରେଷ୍ଟ କରାଯିବା, ଆରୁ ମୋବାଇଲ୍ ଏନ୍ତା ଟ୍ରାକ୍ କରାଯିବା ବୋଲି ସେମାନେ କହେଲେ, ଆମକୁ କଥା ଦେଲେ। ଆଜ୍ ଦିନ ତକ୍ ସେଟା ବି ନି ହେବା ତାଲି, ଆଜି ଦିନ ତକ୍ ଆରେଷ୍ଟ ନି କରବା ତାଲି, କିଛି ବି ନି ହେବା ସେଥି। ଆପଣଙ୍କର କେତେଟା ଛୁଆ ପିଲା ଅଛେ? ମୋର ଝିଅ ଗୁଟେ ଅଛି। ସେ ବି ଖୋଜୁଛେ ବାପା କେ ଏଛନ୍? ହଁ, ମୋର୍ ଛୁଆ ପଚରାସି, ମୋର୍ ବାପା କେଭେ ଆଇବେ ମା ବୋଲସି, କହେସି ଯେ ମୁଇଁ କାଣା ଉତ୍ତର ଦେମି? ତୋର୍ ବାପା ମରିଗଲା ବୋଲିକି ମୁଇଁ କେନ୍ତା କହେମି ମୋର୍ ଛୁଆକେ ଯେ, କେନ୍ତା ବୁଝାମି ମୋର୍ ଛୁଆକେ? ଆପଣ ତ ଗୁଟେ କଥା ବୁଝି ପାରୁଛନ୍, କିନ୍ତୁ ଗୁଟେ ଛୁଆ ବୁଝି ନି ପାରବାର୍ ଯେ ମୋର୍ ବାପା ଅଛନ୍, କେନ୍ତିକେ ଯାଇଛନ୍ ବୋଲି ସେ ଭାବୁଛନ୍। ହଁ, ସେ କାମ୍ କରିବା ଯାଇଛନ୍, କେଭେ ଆଇବେ ବୋଲିକରି ସେ ପଚରଉଥିସି ସବୁବେଲେ ଖାଲି। କେତେ ଛୁଆ କେଡ଼େ ବଡ଼ ଅଛେ? ମୋର୍ ଛୁଆକେ 3 ବର୍ଷ ହଉଛି। ତ ଏବେ ଆପଣ କାଣା ଚାହୁଁଛନ୍, ପ୍ରଶାସନକେ କାଣା କହେବେ କହୁନ୍? ମୋର୍ ସ୍ୱାମୀକେ ଯେ ମାରିଛେ, ପ୍ରସାଦୀ ଚନ୍ଦନ, ଅକ୍ରୁର ଭଗତି, ସଖୀଲାଲ ଜାଲ, ମଦନ ପ୍ରଧାନୀ, ଏମାନକେ ଜଲଦି ଗିରଫ କରାଯାଉ, ତଦନ୍ତ କରାଯାଉ, ଆଉ ମତେ ନ୍ୟାୟ ମିଲୁ। ମୋର୍ ସ୍ୱାମୀକେ ଏମାନେ ମାରିଛନ୍, ମତେ ନ୍ୟାୟ ମିଲୁ, ଏଥିର ନ୍ୟାୟ ମିଲୁ ମତେ। ତେବେ ଆପଣ ସିଧାସଳଖ ଶୁଣୁଛନ୍, ଜଣେ ମାର ଗୁଟେ ଭଉଣୀର ସିନ୍ଦୁର ଛିନି ନେଇଛେ, ଯେନ୍ କି ଦାଦନ ନେଲା ସର୍ଦାର, ସେ ସର୍ଦାର ଖୋଲାମ ଖୋଲା ବୁଲୁଛେ ଏବଂ ପଇସା ମୋର୍ ନାଁ ସିନ୍ଧୁ ସୁତା ପଟ୍ଟନାୟକ। ସେ ଇଟା ଭାଟିକେ ଦାଦନ ଖଟି ଯାଇଥିଲା। ତାକେ ପ୍ରସାଦୀ ଚନ୍ଦନ ଟଙ୍କା 10,000 ଦେଇକରି ନେଇଥିଲା। ଆରୁ 28 ଦିନ ତକ୍ କାମ୍ କରିଛେ, ଆର୍ ତାକେ ଅଙ୍କୁର ବଗର୍ତ୍ତି, ସଖୀଲାଲ ଜାଲ ଆର୍ ମଦନ ପ୍ରଧାନୀ, ଇମାନେ ମଝିରେ ମଝିରେ ଝଗଡ଼ା ହିଅନ୍ ପରେ, ଇମାନେ ଝଗଡ଼ା ହେଇ କରି ଏକା ହେଟାକେ ସେ ବାବୁର ନାଁ କେନା? ବାବୁର ନାଁ ନେପାଲ ପଟ୍ଟନାୟକ। ଆପଣଙ୍କର କେନ୍ ଲାଗେ? ମୋର୍ ପୁଅ। ଏବେ ଆପଣଙ୍କର କେତେଟା ବାବୁ ଅଛନ୍? ମୋର୍ ଗୁଟେ ବାବୁ ଆର୍ ଅଛେ। ଦୁଇ ଭାଇ ଥିଲେ? ଦୁଇ ଭାଇ ଥିଲେ, ଏଟା ସାନଟା। ଏବେ ଗୁଟେ ପିଲାର ମା ଡାକ୍ ଏବେ ଆପଣ ନି ଶୁନି ପାରବାର୍। ହଏ। ମୋର୍ ପୁଅର୍ ଲାଗି ମୋର୍ ଜୀବନ ସେ ଆଡ଼େ ହେଇଯାଉଛେ। ହେଡ଼େ ମୋର୍ 22 ବର୍ଷର ଛୁଆକେ ମାରିଦେଲେ ଟଙ୍କା 10,000 ଲାଗି, ଲାଖ ଟଙ୍କା ଜୀବନକେ ସେମାନେ ନେଇଗଲେ। ଆର୍ ସେମାନେ ଏବେ ନେଇକେ ଗାଁ ରାସ୍ତା ଗାଁ ଖୁଲି ସେମାନେ ଆରାମସେ ବୁଲୁଛନ୍। ଥାନାକେ ଗଲେ ଥାନା ନାଇଁ ଶୁନବାର୍, ଥାନାକେ ଚାପ୍ ଚାପ୍ ଟଙ୍କା ପଡ଼ିଛେ। ଥାନା ବାଲେ ନେଇକେ ଟଙ୍କା ଦେଖିକରି ନେଇକେ ସେ ଦୋଷୀକେ କେବେ ବି ନେଇ ଧରୁଛନ୍। ଇ ନ୍ୟାୟ କେବେ ହେବା ଆର୍ କେବେ ମିଲବା? ମୋର୍ ପୁଅକେ ମାରିଦେଲେ, ତାର୍ ଛୋଟ ଛୁଆ ଗୁଟେ ଅଛେ, ତାର୍ ସ୍ତ୍ରୀ ଅଛେ, ଏମାନେ କେନ୍ତା କରି ଚଲବେ? କାଣା କହେବେ, ପ୍ରଶାସନକେ କାଣା ଗୁହାରି କରବେ? ପ୍ରଶାସନକେ ଏତ୍କି ମୁଇଁ କହୁଛେଁ ଯେ ସେ ଦୋଷୀ ମନକେ ଧରି କରି ନେଇକେ ଦଣ୍ଡ ଦିଅନ୍, ଆରୁ କୌଣସି ସୁବିଧା ବଲରେ ଟଟି ଚିପି ଦଉଛେ, ଯେନ୍ଟା କି ପ୍ରଶାସନକେ ପରିବାର ଲୋକ ଅଭିଯୋଗ କରୁଛନ୍ ଯେ ମୁରିବାହାଲ ଥାନାର ଅଧିକାରୀ ମାନେ ତାଙ୍କେ ସେମାନକେ ପଇସା ଥି ଘିନି ଦିଆଯାଇଥିବା ଯାହା ଅଭିଯୋଗ ହେଇଛେ। ଏବଂ ଗୁଟେ ଛୁଆ ବି କାନ୍ଦୁଛେ ଯେ ମୋର୍ ବାପା କେବେ ଆସବା। ସେ ଜାନି ନି ପାରବାର୍, 3 ବଛର ଛୁଆ, ଯେ କେବେ ମୋର୍ ବାପା ଫିରବା ବା କେବେ ଜଲଦି ଆସଲେ ମତେ କିଛି ଖାଇବାଟା ଆନିଦେବା, କିଛି ଡ୍ରେସ୍ ଆନିଦେବା। ସେ ଭାବୁଛେ ମୋର୍ ବାପା ବାହାରେ ଅଛନ୍, ସେ ସୁସ୍ଥ ଅଛନ୍, ସେ ଜୀବନ୍ତ ଅଛନ୍, କିନ୍ତୁ ସ୍ତ୍ରୀ ଜାନି ପାରୁଛନ୍ ଯେ ସ୍ୱାମୀ ତ ମୋର୍ ନେଇନ, ସେ ଆର୍ କେବେ ଆସବେ। ଇ ପ୍ରକାର ଅବ୍ୟବସ୍ଥା ଭିତରେ ଯେତେବେଲେ କଥା ଅଛେ, ସମସ୍ତେ ଦୁଃଖରେ ଅଛନ୍। ପ୍ରଶାସନକେ ମୁଇଁ ନିବେଦନ କରମି, ପ୍ରଶାସନକେ ମୁଇଁ ଗୁହାରି କରମି, ପରିବାର ବର୍ଗକେ କେନ୍ତା କରି ନ୍ୟାୟ ଦିଆଯିବା। ଆଉ ମୁରିବାହାଲ ପୋଲିସକେ ଯଦି ମୁଇଁ ଇ ମାଧ୍ୟମରେ ମୁଇଁ ଗୁହାରି କରୁଛେଁ, ଯଦି ଆପଣମାନେ ଯଦି ଗୁଟେ ଆଇନର ବ୍ୟବସ୍ଥା ଠିକ୍ ନି କରି ପାରୁଛନ୍, ଜଣେ ପରିବାରକେ ନ୍ୟାୟ ଦେଇ ନି ପାରବାର୍, ଗରିବ ଲୋକକୁ ନ୍ୟାୟ ଦେଇ ନି ପାରବାର୍, ଗୁଟେ ମହିଳାକେ ନ୍ୟାୟ ଦେଇ ନି ପାରବାର୍ ବେଲେ ଆପଣମାନକୁ ଲାଜ ସରମ ବି ଲାଗବାର କଥା ଯେ ଇ ପ୍ରକାର ଯଦି ହଉଛେ ଯେ ଆଗାମୀ ଦିନରେ ଆପଣଙ୍କର ମାନଙ୍କର ପରିବାରରେ ନିଶ୍ଚିତ ଭାବରେ ହେବା। ଆପଣମାନେ ନି ଭାବନ୍ ଯେ ଇଟା ଇ ପ୍ରକାର ପରିବାରରେ ଅଲଗା ଲୋକ ରହୁଛେ, ଆପଣମାନଙ୍କର ଥି ବି ହେବା। ଯେତେବେଲେ ଜାନବେ ଯେ ଲୋକଙ୍କର ଦୁଃଖ କାଣା। ଆର୍ ବି ଲୋକ ଅଛନ୍, କାଣା କହେବେ ମା, ଯେତେବେଲେ ଆପଣଙ୍କର ପୁଅ ଇଛନ୍? ମୋର୍ ନାଁ ସିନ୍ଧୁ ସୁତା ପଟ୍ଟନାୟକ। ତା ସୁଯୋଗରେ ସେମନକେ ଇ ଛୁଆକେ ପଢ଼ାବାଟା କେନ୍ତା କରବା ସରକାର, କେନ୍ତା? ଛୁଆକେ ପାଠ ସାଠ ଟିକେ ପଢ଼ାବାର ସୁବିଧା କରନ୍, ଆର୍ ସେ ମୋର୍ ବହକେ ସୁବିଧା ସୁଯୋଗ ଟିକେ କରନ୍। ମା, ଆପଣ ଗୋଟେ ସ୍ଥାନୀୟ ବାସିନ୍ଦା ହିସାବରେ, ଗାଁର ଲୋକର ହିସାବରେ କାଣା କହେବେ? ଇ ପ୍ରକାର ଘଟଣା ହେଇଛେ, ଗୋଟେ ଲୋକର ପରିବାରରେ ହେଇଛେ, ଆପଣଙ୍କର ଗାଁରେ ଏନ୍ତା ହେଇଛେ, କାଣା କହେବେ? ମୋର୍ ନାଁ ସୂର୍ଯ୍ୟକାନ୍ତି ପଟ୍ଟନାୟକ। ଆର୍ ମୋର୍ ପୁଅକେ ତ ସେମାନେ ମାରି ଦେଇଛନ୍। ଆର୍ ମତେ ନ୍ୟାୟ ଦରକାର ବୋଲି ମୁଇଁ ଭାବୁଛେଁ। ସେ ଦୋଷୀ ମାନକେ ତ ଧରବାର୍ ନି, ଦୋଷୀକେ ଧରି କରି ସେମାନକେ ମତେ ନ୍ୟାୟ ମିଲୁ ବୋଲଛେଁ। ଆଗାମୀ ଦିନରେ ଯଦି ଇ ପ୍ରକାର ପୋଲିସ କିଛି କାର୍ଯ୍ୟାନୁଷ୍ଠାନ ନେଲା ବେଲେ କାଣା କରବେ? ସାର୍ ଦେଖୁନ୍, ପୋଲିସ ମାନକର ଲାଗି ହିଁ ଆଜି ଡେଟ୍‌ରେ ମର୍ଡର ହଉଛେ ସାର୍। ପୋଲିସ ଯଦି ଆଜି ଜଣେକେ ମାରିଦେଲେ, ଆଉ ଦିନେ ଏମାନେ ମାରବାର୍ ନେ କାଣା ପଛ ଘୁଞ୍ଚା ଦେବେ କେଁ ସାର୍ କହୁନ୍? ପୋଲିସ ଦୋଷୀକେ ଧରମୁ। ଧରମୁ, ଆମେ 7 ଦିନ ଭିତରେ ଧରିଦେମୁ ବୋଇଲେ ସାର୍। ଆଜିକେ ଏତ୍କି ଦିନ ହେଇଗଲାନ। କେତେ ଦିନ ହେଲାନ? ଆଜିକେ 2 ମାସ ପାଖାପାଖି ହେଇଗଲାନ ସାର୍। ଯେତେବେଲେ ଲୋକାଲ ପୋଲିସ, ସ୍ଥାନୀୟ ପୋଲିସ ଯଦି କିଛି କାର୍ଯ୍ୟାନୁଷ୍ଠାନ ନେଇ ନେଲା ପରେ ଆପଣ ଜିଲ୍ଲା ଆରକ୍ଷୀ ଅଧୀକ୍ଷକର ପାଖକେ ଯାଇଥିଲେ। ତିନ୍ ତିନ୍ ଥର। ତେବେ ସେ କାଣା କହିଲେ? ତିନ୍ ତିନ୍ ଥର ଗଲୁ ସାର୍। ଏସପି ସାର୍ ବି କହିଲେ ଆଇଆଇସି ସାର୍ କୁ, ତମେ EMI ପକେଇ କରି ଏମର୍ଜେନ୍ସି ଧର, ମୁଇଁ ଚାର୍ଜସିଟ ଲେଖମି। ହଁ ସାର୍ କହିଲେ, ତାପରେ ଆମେ ପଲେଇ ଆସନୁ ଯ ବୋଇଲେ। ହଁ, ଇ ଭିତରେ ଆମେ ଯଦି କହେମା ଯେ ଲୋକାଲ ସ୍ଥାନୀୟ ପୋଲିସ ର ଅବହେଳା କାଜେ ଆପଣଙ୍କର ଭାଇର ଯେନ୍ କି ଯିଏ ମାରିଥିବା ତାଙ୍କେ ଧରା ନି ପଡବା। ଆଜି ତକ ସେ ଦୋଷୀ ମାନେ ଘରେ ବୁଲୁଛନ୍ ସାର୍। ସେମାନେ ବୁଲୁଛନ୍। ଯେତେବେଲେ ଆଇଆଇସି ସାର୍ କୁ ଫୋନ କଲେ ଫୋନ ନାଇଁ ଉଠାବାର, ପଙ୍କଜିନୀ ମ୍ୟାମ କେ ଫୋନ କଲେ ନମ୍ବର କେ ବ୍ଲକ ମାରି ଦଉଛନ୍ ସାର୍। ତ ଆମେ କାହାକେ କହେମୁ ଯେ ସେମାନେ ଘରେ ବୁଲୁଛନ୍, ଧରି ଆସୁନ୍? ଆମର କଥା କେ ସାର୍ ସେମାନେ ଖାମଖିଆଲିରେ ଉଡେଇ ଦେଇଛନ୍ ସାର୍। ସେମାନେ ହୁଏତ ପଇସା ପାଇଛନ୍, ସେଥିର୍ ଲାଗି ଆମର କଥା କେ ଆମକୁ ଭୁଲ। କେନ୍ ମାନେ ଏଇଟା ପାଇଥିବେ ପଇସା? ସନାତନ ସାହୁ ଆଇଆଇସି ସାର୍ ମାନେ ଏଖା, ମୁରିବାହାଲ ପୋଲିସ ପ୍ରଶାସନ ଏଖା ପାଇଛନ୍ ସାର୍। ନାଇଁ ତ ଆମର କଥା, ଦୋଷୀ ଯଦି ଘରେ ବୁଲୁଛେ ତାହାକେ କାଏଁ ନି ଧରି ପାରବେ ସାର୍, କହୁନ୍? ଯାହାର ନାଁରେ ଅଭିଯୋଗ ହଉଛେ, ଯିଏ ଅଭିଯୁକ୍ତ, ଯିଏ ମାରି ଦେଇଥିବା ବୋଲି ପରିବାର ଅଭିଯୋଗ କରିଛନ୍, ସେ ଖୋଲମ ଖୋଲା ବୁଲୁଛେ, ଖୋଲମ ଖୋଲା ବୁଲୁଛେ ଏବଂ ଚ୍ୟାଲେଞ୍ଜ ବି କରୁଛେ। ପୋଲିସକୁ ଫୋନ କରାଯାଉଛେ, ପୋଲିସ ବାରମ୍ବାର ଫୋନ କଲା ପରେ ମଧ୍ୟ ଅଣଦେଖା କରୁଛେ। ପରିବାର ବର୍ଗ ଅଶାନ୍ତିରେ ଅଛନ୍ ଏବଂ ପରିବାର ବର୍ଗ ନ୍ୟାୟ ପାଇବାକେ ସେମାନେ ଲଢୁଛନ୍। ତ ମୁଇଁ ଗୋଟେ କଥା କହେବାକେ ଚାହୁଁଛେ, ବଲାଙ୍ଗୀର ଜିଲ୍ଲା ଆରକ୍ଷୀ ଅଧୀକ୍ଷକ ଗୋଟେ କଥା କହେବାକେ ଚାହୁଁଛେ ଯେ ଆପଣ ପାଖେ ତିନ୍ ତିନ୍ ଥର ପରିବାର ଲୋକ ଗଲେନ, କିନ୍ତୁ ଶୁଣାଣି ଜିରୋ, ଅଭିଯୋଗ ଜିରୋ, ଅଭିଯୋଗ କଲା ପରେ କିଛି ଲାଭ ନାଇଁ। ମୁରିବାହାଲ ପୋଲିସ ଅଧିକାରୀକେ କହେମି, ମୁରିବାହାଲ ପୋଲିସର ଥାନାଧିକାରୀକେ କହେମି ଯେ ଆପଣ ଇ ଘଟଣାକେ କାଏଁ ଯେ ଆପଣ ମାନେ ଗୋଟେ ଖାମଖିଆଲି ନଉଛନ୍? ଆପଣ ମାନେ ଯଦି ହାତଗୁନ୍ଦା ଯଦି ପାଇଛନ୍ କି କୌଣସି ଲୋକର୍ନୁ ପ୍ରେସର ହେଇଛେ, ସେଟା ହେଇପାରେ। ତ କଥା ଇଟା ଅଛେ, ଯଦିଓ ଇ ପ୍ରକାର ଘଟଣା ଯଦି ଆପଣଙ୍କର ମାନଙ୍କର ପରିବାରରେ ହେତା, ଖୋଦ୍ ପୋଲିସ ଅଧିକାରୀର ପରିବାରରେ ଯଦି ହେତା ବେଲେ ଆପଣ ମାନେ ସତେ ଏନ୍ତା ନେଗ୍ଲିଜେନ୍ସି, ଅବହେଳା କରତେ କେଁ? ଗୋଟେ ପ୍ରଶ୍ନ। ଦ୍ୱିତୀୟ କଥା ହେଲା, ସରକାର ପରିବର୍ତ୍ତନ ହେଇଛେ, ସରକାର ଗରିବ ଲୋକଙ୍କର କଥା କହୁଛେ, ସରକାର ନିର୍ଦ୍ଦେଶ ଦଉଛନ୍, କିନ୍ତୁ ସରକାରୀ କର୍ମଚାରୀ ମାନେ ଇ ପ୍ରକାର ଅବହେଳା କରୁଛନ୍, ଇଟା କେନ୍ ପ୍ରକାର ମାନବିକତା? ଆମର ସଙ୍ଗେ ତାଙ୍କର ବାପା ବି ଅଛନ୍, ଆମେ ପଚରାମା। ଆଜ୍ଞା, ଇ ପ୍ରକାର ଆପଣ କେତେ ଭରସା କରିଛନ୍, ଇଛନ୍ ତକ୍ ଆପଣ ନ୍ୟାୟ ନି ପାଇବାର, କାଣା କହେବେ? ଆଜ୍ଞା, ମୋର୍ ନାଁ ହଉଛେ ଶିବରାମ ପଟ୍ଟନାୟକ। ତ ଗାଁ ହଉଛେ ନୂଆପଡ଼ା। ତ ଦେଖୁନ୍ ସାର୍, ଏତ୍କି ଦିନ ହେଇଗଲା, ତ କୌଣସି ହିସାବ କିତାବରେ ଆମେ କୌଣସି ଭଲ୍ ମନ୍ଦ କଥା ବି ଆଜି ତକ୍ କେବେ ଜାଣି ନି ପାରନୁ। ତ ଆମେ ଭାବୁଛୁଁ ଯେ କୌଣସି ନ୍ୟାୟ ଗୁଟେ ମିଲବା, ଆଉ ଯେନ୍ ମାନେ ବି ଦୋଷୀ ଅଛନ୍, ସେମାନକେ କିଛି ଗିରଫ କରି କରି କିଛି ତାକର୍ନ ତଥ୍ୟ ସଂଗ୍ରହ କରିବେ ବୋଲିକରି ଆମେ ଆଶା କରିଛୁଁ। ଆଜି ତକ୍ କେ କୌଣସି ତାମାନେ ନ୍ୟାୟ ନି ପାଇ ପାରୁଛୁଁ ଆମେ। ବୁଝିଲେ କି ନି? ଆଉ ଏବେ ଥାନା ବାଲେ କାଁ ବୋଲୁଛନ୍? ଥାନା ବାଲେ ତ ଆମକେ ସବୁବେଲେ ତାମାନେ ଆମର୍ କଥାକେ, କୌଣସି କଥା ଆମକେ ସ୍ୱୀକାର ନି କରବାର୍, ଆମର୍ କଥାକେ ଉଡେଇ ଦଉଛନ୍ ସେମାନେ। ଯେନ୍ ମାନକେ ଅଭିଯୋଗ କରୁଥିଲେ ସେମାନକେ ଥାନା ନି ନେବାର୍? ଟୋଟାଲି ନି ନେବାର୍ ଆଜ୍ଞା। ସେମାନେ ସେ ଅକୁର ବଗର୍ତ୍ତି, ତାପରେ ସଖୀଲାଲ ଜାଲ, ତାପରେ ମଦନ ପ୍ରଧାନୀ ଆଉ ପ୍ରସାଦୀ ଚନ୍ଦନ ଯେନ୍ ଅଛେ ଆମର୍ ସର୍ଦାର, ସେମାନେ ତ ଆଜ୍ଞା ଇଆଡ଼େ ସିଆଡ଼େ ହେଇକରି କିନ୍ଦରୁଛନ୍। ଆଉ ଅକୁର ବଗର୍ତ୍ତି ବର୍ତ୍ତମାନ ବି ଘରେ ସେ କିନ୍ଦରୁଛେ। ତ କୌଣସି ଦିନ କିଏ ମାରଲା ବୋଲି ଆପଣ ଭାବିଛନ୍ ଏଇଟା? ଆମେ ଏଇ ପ୍ରସାଦୀ ଚନ୍ଦନ ଇମାନେ ଏକା ମିଶିକରି ଏକା ଇମାନେ କାମ କରିଛନ୍ ଆଜ୍ଞା। ମାରିଛନ୍? ମାରିଛନ୍ ଆଜ୍ଞା। ମାରଲା ପରେ ବି ସେମାନେ ଖୋଲମ ଖୋଲା ବୁଲୁଛନ୍? ହଁ, ଖୋଲମ ଖୋଲା ସେମାନେ ବୁଲୁଛନ୍। ତେବେ ଅପରାଧ ବଢ଼ତେଲ ଯାଉଛେ, ଅପରାଧକେ ନିୟନ୍ତ୍ରଣ କରବାକେ ଯେନ୍ ମାନେ ବି ଶାଖା ପ୍ରଶାଖା ଅଛନ୍, ଯେନ୍ ମାନେ ବି ବ୍ୟବସ୍ଥା ଭିତରେ ଅଛନ୍, ସେମାନଙ୍କର ହାତ ବାନ୍ଧି ଯାଇଛେ। ଅପରାଧ ଖୋଲାଖୋଲି ବୁଲୁଛେ, ଅପରାଧୀ ଖୋଲାଖୋଲି ବୁଲୁଛେ, କିନ୍ତୁ ଯେନ୍ ମାନେ ଅପରାଧୀକେ ଧରବାର କଥା, ଆଇନ ସେବା ଯୋଗାବାର କଥା, ଅପରାଧ ନିୟନ୍ତ୍ରଣ କରବାର କଥା, ଲୋକଙ୍କର ହାତ ବି ବାନ୍ଧି ହେଇଯାଇଛେ। ତେବେ ନିହାତି ଭାବରେ ଦେଖମା ଯେ ସମସ୍ତେ ଯଦି ଆଇନ ଆଗରେ ସମସ୍ତେ ସମାନ, ଗରିବରୁ ମହାଜନରୁ କୋଟିପତି ଯଦି ଆଇନ ଆଗରେ ସମାନ, ତେବେ ଗରିବ ଲୋକଙ୍କୁ କାଁ କାଜେ ନ୍ୟାୟ ନି ମିଲି ପାରବାର? ସେ ପ୍ରଶାସକ, ସେ ବ୍ୟବସ୍ଥା ମାନେ ହାତ ବାନ୍ଧିକରି ଅଛନ୍। ତେବେ ନିହାତି ଭାବରେ କେନ୍ ନା କେନ୍ନେ ତଦନ୍ତରେ ବା ଇ ପ୍ରକାର ଅଭିଯୋଗର ତଦନୁରୂପ ତଦନ୍ତରେ କେନ୍ ନା କେନ୍ନେ ପ୍ରଶାସନ ଅବହେଳା କରିଛେ ବା ଅବହେଳା କରିକରି ହାତ ଗୁଞ୍ଜା ବି ନେଇଥାଇପାରେ। ତେବେ ଆମେ ଆଉର୍ ବି ପରିବାର ଲୋକ ଅଛନ୍, ଶୋକାକୁଳ ପରିବାର ଅଛନ୍। 2 ମାସ ହେଲା ନା ଜଣେ ଯୁଆନ ପିଲା ହାଇଦ୍ରାବାଦ ଯିବା, ଆଉ ହାଇଦ୍ରାବାଦ ଯାଇକରି ସେ ମିସିଂ ହେବା, ମିସିଂ କରି ତାର ଡେଡ୍ ବଡି ମିଲବା, ତାର ବାଦରେ ପରିବାରକୁ ସେ ଯେତେବେଲେ ଶବ ଫିରବା, ଇଟା ନିହାତି ଭାବରେ କେତେ ପରିବାର ପରିତାପରେ ଅଛନ୍, କେତେ ଦୁଃଖରେ ଅଛନ୍। କିନ୍ତୁ ପ୍ରଶାସନ ପାଖରେ ଗୁହାରି କଲେ ବି, ଜିଲ୍ଲା ଅଧିକାରୀ ପାଖରେ ଗୁହାରି କଲେ ବି, ଥାନାଧିକାରୀ ଗୁହାରି କଲେ ବି ସେମାନେ ଚୁପ୍ ପଡ଼ି ଦଉଛନ୍। ଇଟା ନିହାତି ଭାବରେ ମାନବିକତା ଦୃଷ୍ଟିରୁ କେନ୍ ପ୍ରକାର କଥା? ଆମର ସଙ୍ଗେ ଯାହାର ସ୍ୱାମୀ ଖରାପ ହେଇଛନ୍, ଯାହାର ସ୍ୱାମୀକେ ହତ୍ୟା କରାଯାଇଥିବା ଅଭିଯୋଗ ହଉଛେ, ଯେନ୍ଟା କି ଦାଦନ ଯାଇଥିଲେ ହାଇଦ୍ରାବାଦକେ, ସେ ଦିଦି ଅଛନ୍, ତାଙ୍କୁ ବି ଆମେ ପଚରାମା। ମ୍ୟାମ୍, କେତେ ଦିନ ହେଲାନ ଇଟା ଆପଣଙ୍କର ସ୍ୱାମୀ ଖରାପ ହେବାଟା? ମୋର୍ ନାଁ ବବିତା ପଟ୍ଟନାୟକ। ମୋର୍ ସ୍ୱାମୀ ଖରାପ ହେବାରଟା 2 ମାସ ପାଖାପାଖି ହେଇଗଲାନ। ଆଜ୍ ଦିନକେ ତ ପ୍ରସାଦୀ ଚନ୍ଦନ ମୋର୍ ସ୍ୱାମୀକେ ନେଇକରି ଯାଇଥିଲେ। ସେ ଅକୁର ବଗର୍ତ୍ତି, ସଖିଲାଲ ଜାଲ, ମଦନ ପ୍ରଧାନୀ, ଇମାନେ ସମସ୍ତେ ମିଶିକରି ମୋର୍ ସ୍ୱାମୀକେ ମାରି ଦେଇଛନ୍।